ဝတ္တတုအနစ်ချုပ်ဘုရားကြီးစတတ်တုထဲမှာပါတယ်ဝတ္တတုဆိုတာဟုတ်ဘုရားဘာသာဝေဒရောဇင်းနေရွှေဖတ်လေးရှိကြတယ်မိမိအနေရဲ့ကာဝယ်ဖို့အတွက်ဆိုပြီးဝတ္တတုကိုရွှေဆုတဲ့အနေရဲ့ဖြစ်ဖြစ်ဘာနဲ့ကာဝယ်တယ်လို့ဆိုတဲ့ကမေတ္တာနဲ့သစ္စာ ဒီနှစ်ခုကအနိယကာဝေဖို့အတွက်အစွမ်းတတိထက်တဲ့အကောင်းဆုံးအရာနှစ်ခုလို့ဘုရားမြတ်စွာဘုရားထားတာဖြစ်ပြီ။ပရိသတ်စတဲ့တုံးမှာဆိုရင်မိမိတို့ယင်တဲ့နှလုံးထဲမှာမေတ္တာဘာဝနာပွားများအားထုတ်ပြီးတော့မေတ္တာစွမ်းအားနဲ့အနိယကဲအောင်လုပ်တယ်။မဂ္ဂနဲ့သစ္စာစကားကိုဆိုပြီးတော့လဲအနိယကဲအောင်လုပ်ကြ။ မကန်တဲ့သစ္စာစကားဟာလေအနည်းငယ်ခင်မှုအတွက်အထောက်အကူအများကြီးဖြစ်တယ်။သို့တော်စနစ်တကျလုပ်ဖို့တော့လိုအပ်တာပေါ့။ဘုရားမြတ်စွာရဲ့တုတ်တန်တွေကိုစုစည်းထားတဲ့အထဲမှာဝေဒာလီပြီမှာကတ်ကြီးသုံးပါးလို့ခေါ်ရတယ်။ကတ်ဆိုတဲ့အဓိပ္ပာယ်ကဖြစ်ပေါ်နေတဲ့ အချိန်လေးဆိုကြီးအတိုင်းတာအချိန်ခါတစ်ခုလို့ဒီလိုပြောတာကတ်ဆိုတာအချိန်ခါကိုပြောတာအတိုင်းတာတစ်ခုဆိုပါစို့ယောဂါတွေကူးဆက်နေတဲ့အချိန်တိုင်းတာတစ်ခုစစ်ပွဲဖြစ်နေတဲ့အချိန်တိုင်းတာတစ်ခုဒီလိုဟာမျိုးကတ်ဆိုတာအတိုင်းတာအချိန်ပိုင်းအတိုင်းတာတစ်ခုကိုကတ်လို့ခေါ်တာ ပေးစုကတ်စုနဲ့မြန်မာပြည်သုံးတဲ့အခါကျကတ်ဆိုတာကပ္ပဆိုတဲ့စကားလုံးကဆင့်သက်လာတဲ့အရာဖြစ်လို့ကပ္ပဆိုတာအချိန်ပိုင်းအတိုင်းအတာတစ်ခုဆိုပါစို့မြန်မာနိုင်ငံလူတွေ80ပတ်ဝန်းကျင် 80ပတ်ဝန်းကျင်လူတွေတွေ့ကြုံခံစားခဲ့ရတဲ့ဒုတိယကမ္ဘာစစ်ကြီးဆို 1942 ခုနှစ်ကစပြီးတော့တကွာလုံးကူးဆက်ပြန့်နှံ့လာတဲ့ဒုတိယကမ္ဘာစစ်ကြီးပမာပြည်ထီအောင်ရောက်ရှိပြီးတော့လာတယ်46-47ခွန်လောက်ထီအောင်စစ်ရတန်တွေကိုခံစားကြရတယ်အဲ့ဒီအတိုင်းအတာတစ်ခုကိုကတ်လို့ခေါ်တာ တခုခုဖြစ်ပေါ်နေတဲ့အတိုင်းအတာကြီးတခုခုကအဲ့တော့ဝေဒာလိပြည်မှာလဲမိုးမိုးမယွာလို့မိုးခေါင်ရေရှားဖြစ်ပြီးတော့စိုက်ပျိုးရေးတွေမအောင်မြင်တဲ့အခါအစာရေစာရှားပါတဲ့ဒုဗိက္ခန္တရာကတ်ဆိုတာဖြစ်ခဲ့ပုံတယ်အဲ့ဒီလိုဖြစ်တဲ့အတိုင်းအတာမိုးခေါင်နဲ့နှစ်ကံလာကြီးဒါကိုကတ်လို့ခေါ်တာ ပမာပြည်မှာလဲနာခိမုန်တိုင်းတိုက်လို့လူတွေဒုက္ခရောက်ကြရတဲ့အချိန်တစ်ခုအချိန်ပိုင်းတစ်ခုဒါကတ်လို့ခေါ်တာပဲကပ္ပဆိုတာအတိုင်းအတာတစ်ခုပြောတာအချိန်ပိုင်းဖြစ်ပေါ်နေတဲ့အချိန်ပိုင်းတစ်ခုကကပ္ပအဲ့ဒီလိုဘေးစိုးကန့်စိုးအန္တရာယ်စိုးရံစိုးတွေကျုံးနေတဲ့အခါမှာအကာအကွယ်ဖြစ်စိန်တော့မှာမြတ်စွာဘုရားကတုတ်တန်အချို့ကိုဟောပြောထားတာရှိတယ် ရနာတုတ်ဆိုတာရနာသုံးပါးရဲ့ဂုံကိုအယုံပြုပြီးတော့သစ္စာဆိုတဲ့နီးနဲ့အနည်းငယ်ကံွယ်တဲ့နီးကိုပေးတယ်မေတ္တာတုတ်တို့ခန္ဓာတုတ်တို့ဆိုတာမေတ္တာတရားတိဆောက်ပွားများပြီးတော့အနည်းငယ်အောင်လုပ်တဲ့နီးကိုပေးတာတဖန်မောရတုတ်တို့ဝတ္တတုတ်တို့အာတနာရိယတုတ်တို့ဆိုတဲ့နီး ဘုရားရှိခိုးပြီးသစ္စာဆိုတဲ့နည်းဒီအင်္ဂုလိမာလတုတ်ဆိုတာလဲသစ္စာဆိုတဲ့နည်းဒီဘုဇင်္ဂတုတ်ကလည်းသစ္စာဆိုတဲ့နည်းအဲ့တော့ချုပ်အားဖြင့်ပြောမယ်ဆိုရင်မြန်မာလူတွေဒီရုပ်ပတ်တရေစေနေကြတဲ့မေတ္တာတုတ်ဆက်တုတ်ထဲဟာအဓိကအားဖြင့်ပရိတ္တလို့ခေါ်တဲ့ဘေးရန်အနည်းငယ်ကာကွယ်တဲ့တုတ်တန်တွေဟာဘာကိုအခြေခံထားတော့ဆိုမေတ္တာနဲ့သစ္စာ
Inaku, mita de yane, this as a gau, chikane, no dilomata. Eri mita, bazu mita lesson, go mita. This as a gagale, bazu, this as a gales, kukura yet this as a gag. Eri naku, aku yon cheese one. Mita de ya pwamya me, this as a gag, so nine me, so rosin. Kakari jolan, I nail it to the pure. Eda jabu. ပြည်တရားတော်တွေဟာအန္တရာယ်ကျော်လွားဖို့တစ်ခုတည်းတတ်မဟုတ်ဘူးပြည်တရားတော်မှာလာတဲ့ရှင်းစင်တွေကိုကျင့်ကြံကြိုးကိုအားထုတ်မယ်ဆိုလို့ရှိရင်လေတမတ်တဖို့ရနိုင်တဲ့အတိုင်းဒါတစ်ခုခိအောင်ရောက်သွားနိုင်တယ်နိဗ္ဗာန်ရောက်ဖို့အကျင့်တရားလည်းဖြစ်တယ်လို့ပြောဆိုတာနော်အဲ့တော့ရုပ်ဖတ်ရုံနာယူယုံနေမဟုတ်ဘဲနဲ့ အလေးနဲ့အတိတ်ကိုစဉ်းစဉ်းစားကြည့်တဲ့အခါဒီတုတ်တန်ရဲ့အတိတ်ပဲနားလည်ပြီးတော့လက်တွေ့ကျင့်သုံးမယ်ဆိုလို့ရှိရင်အန္တရာယ်ကင်းရုံမြတ်မကတန်တရာဝုတ်တွင်းကလုတ်ကင်းတဲ့နီလန်းကိုပါလဲရရှိနိုင်တယ်ဒီလိုဆိုတာပေါ့နော်ဒါကြောင့်ဝတ္တတုတ်ဆိုတာပြည့်ကြီးတင်ထားတဲ့ ရရှိတဲ့ပုဂ္ဂိုလ်တွေအားလုံးသိတဲ့ဖြစ်ဝတ္တတုတ်ကာထာပုတ်ပေါင်းအမုန်းကာထာအပါဝင်မှ၆ပုတ်ပဲရှိတယ်အဲ့ဒီ၆ပုတ်သောကာထာမှာပထမဆုံးအဖွင့်ကာထာလေးရွတ်တော်မယ်ဆိုရင်ဘာကိုဆိုလိုတာလဲဆိုတာကိုနားလည်ဖို့ ရှိစေရတော်တွေကဝတ္တတုတ်ကိုရွချင်းအကျိုးကျေးဇူးတွေဝတ္တတုတ်ရဲ့ဏိဒံဆိုတာမျိုးထက်သွင်းပြီးတော့ဖော်ပြထားတယ်စကလုံးလေးကျင်းပေမဲ့အတိတ်ကအမတမ်းမှကျေပြတယ်အဲ့ဒီမှာဘယ်ကစထားတော့ဆိုပူရင်တံဘောရိတံပါရိ နိဗ္ဗာန်ဝတ္တစာတိယယတ္တတေဇေနတဝကိမဟာတတံဝိဝေစယိဆိုတယ်ဒီစကလုံးလေးရစတာနော်ပူရင်တံဘောရိတံပါရိဆိုဖះလောင်းတော်ဟာဘောဓိတံပါရလို့ခေါ်တယ်တပည့်တန်ညာတော်ကြီးကိုရဖို့ရအတွက်ပါရမီကုသိုလ်တွေကိုစုဆောင်နေတယ်စီးပူး ဒါနကောင်းမှုတွေလုပ်တယ်ဒါနပါရမီဖြည့်တယ်သီလပါရမီဖြည့်တယ်ပါရမီစေဘာအဆင့်30နဲ့ဖြည့်တော့ပါရမီအပြား30လို့ပြောတယ်အဲ့ဒါတွေဟာဘောဓိတံပါရလို့ခေါ်တယ်အမတန်ထက်မြက်တဲ့တပည့်ညွတ်ညာကြီးအတွက်အထောက်အပံ့ဖြစ်မဲ့လုပ်ငန်းတွေကိုလုပ်တာလို့ဒီလိုအထောက်အပံ့တွေမလုပ်ဖဲနဲ့ ဘာတစ်ခုမှမရနောက်ကမှာစဉ်းစားကြည့်ပေါ့စာပြေးလေးလုပ်တဲ့ပုဂ္ဂိုလ်ဟာဘာမှမလုံးဆောင်ပဲနဲ့မြေကြီးပေါ်ဒီတိုင်းကျဲချလို့အောင်မြင်တာမှမဟုတ်တာစာပြေးကျဲချမယ်ဆိုဘာလို့ကပထမရှင်းလင်းရတယ်အမိုက်တရားတွေမရှင်းရှင်းလင်းရတယ်မြေကိုပြုတ်ပြင်ရတယ်ခြေသွင်းနံသွင်းရရ အဲ့ဒါလို့လုတ်ပြီးမှစပါးစားတဲ့တိဏ္ဍာန်တွေကိုစိုက်လို့ပြောလို့ရတယ်ဒီတိဏ္ဍာန်တွေပေါက်ဖို့ရအတွက်ပြင်ဆင်ပြီးတော့စုဆောင်ရတဲ့အလုပ်တွေအဲ့ဒါလိုပဲတပည့်တန်ညာတော်ကြီးကိုရရဲ့ရှားဖို့အတွက်ကြွတင်ပြီးတော့ပြင်ဆင်ကြဖះလောင်းတော်ကြီးပြင်ဆင်စုဆောင်တယ်တရားတွေအလုံးပေါ်မှာမေတ္တာအမတမ်းချီးမားလို့ ကောင်းကျိုးချမ်းသာရရှိခြင်းနဲ့မိမိကောင်းကျိုးချမ်းသာရရှိခြင်းနဲ့တရားဝါတွေဒုက္ခရောက်နေရင်လည်းတနာတယ်အေးအောင်မြင်ကြီးပွားသွားရင်လည်းဝမ်းတာတယ်အဲ့ဒီတရားဝါတွေကမိမိနဲ့ပတ်သက်ပြီးတော့ဘာပဲလှုပ်လို့သဘောထားကြီးစွာနဲ့လက်လျူရှုထားနိုင်တယ်သူတို့ရဲ့လှုပ်ရက်တွေပေါ်မှာဘွေမယူဝဲနဲ့နေဟောမေတ္တာကရုဏာမုဒိတာဥပေက္ခာ
เอราวยินเน้นณะลงเนี่ยไข่มาท้าภิกขุตะวารีเนี่ยอโจสีบาผิดท้วมหมดด้วยกุศีราฤดูเหมี่ยวอุยภิกขุปี้ดาทานปารมีเว้ยตะวารีที่ไก่เน้นน่ะหมดไม่ใช่อ๋อกุจินตีลาโหไถ่นิ่งสอดๆตีละสร้างเน่สร้ากุด้วยมาบ่ဟုတ်เว้ยสิ้นจิสิ้นซาจิภิกขุปานาลิบาดาวีระมณีโหลสอดตีไล่ทาเน่ตะใจเนี่ย ကိုယ်အတွက်တင်အကျိုးဖြစ်တာမဟုတ်ဘူးကိုယ်လက်ချက်နဲ့ဘယ်တတဝါမှမသိဘူးဆိုတော့ထိခိုက်မှုပဲရှိတော့မှာတော့ဒီလိုဆိုတာပေါ့နော်တီလာဆိုတာကိုယ့်ရဲ့ပတ်ဝန်းကျင်ကိုထိခိုက်မှုမရှိအောင်ကိုကျင်တရားကိုထိန်းသိမ်းဆိုတာအရိဏာဒနာကရှောင်ကျင်လိုက်တဲ့ဖြင့်မိမိရဲ့လောရကြောင့်သူများပစ္စည်းမဆုံးရှုံးအောင်ကာမေတုမိစ္ဆာစာရကရှောင်ကျင်လိုက်တဲ့အတွက်ကြောင့်တခြားမိသားစုတွေစိတ်ဒုက္ခ
ตุราเมริยะช่องเจนไล่ดิด้วยจ้ะมิมิโกไนกะอติญญ์ศีลเปปุพพิภิอะญะอจุโลกะอจุธรรมะอจุไตปิเนี่ยหลูမျိုးอမျိုးบาตาตาตนาด้วยอลุโลไนเนี่ยอ๋อตีละ 6 ตีละ6ดีเลยครับถ้าจังหมดตระวาริจี้ไก่เน้นน่ะมุ่งมั่นช่องช้าเสียหลู่ช่องช้าหลู่เยยัสสะพะยาเยอะล้องเนาะฮะตะบิยุตัญญันโนจี้ก็ยาผู้ยาด้วยอายุจี้ได้อ้าวกูฤทธิ์ဖြစ်တယ်ตีละฐานะဖြည့်ခြင်းมีตีละแลဖြည့်ခြင်းอ่ะตีละไข่เนื้อผู้ด้วยกะตะคาเตยาบ่ลุกอ่ะတော့ซะกามกုံอายุณีเด้มาနှင်းม้อနေလို့ရှင်ตีละဟာအလွယ်တကူ ਨੇ ကျုပ်ပြတ်သွားနိုင်တယ် ถ้าจังหมดกามกုံอายุณีก็ช่องเต็งญินเลยสุดเนี่ยนิกขัมมะเนาะช่องเต็งไปอ่ะตะคาเลยช่องเต็งถั่วกว่าเลยกามกုံอายุณีก็กินลึกตัวได้ตมะรีจิญญ์เซนนี่ก็จิญญ์เนี่ยสารเปญญ์นี่ย่องเอาลุกดิพระน้องนี่ต้อถั่วเลยสุดนิกขัมมะปาไปဖြစ်ตมะรีเนี่ยอโจก็ตีโบบีสุดเลยสินฐานะแล้วหลัวถาตีละแล้วหลัวถาไปนิกขัมมะแล้วหลัว အဲ့လိုလုပ်ပြီဆိုလို့ရှိရင်ဘာလို့တော့ဆိုအများချူလုတ်ချင်တဲ့ပုဂ္ဂိုလ်တယောက်ဟာအသိဉာဏ်ချက်မြက်ဖို့လိုအပ်တယ်အများကောင်းစားဖို့တော့လုတ်ချင်ပါရဲ့ပညာကမရှိဘူးဆိုရင်တလွဲလုံးပါပဲလေလုံးတင်တာနဲ့မလုံးတင်တာခွဲခြားသိပြီလုံးတင်တာကိုလုတ်ဖို့မလုံးတင်တာကိုရှောင်ဖို့ဆိုတဲ့ အမှန်ကန်သိဖို့ဆိုရင်ပညာဟာအမြဲတမ်းအရေးပါအများအကျိုးလုပ်ပြီဆိုရင်ပညာမဲ့တဲ့ပုဂ္ဂိုလ်ဟာအများအကျိုးမဖြစ်ဖဲနဲ့အများပျက်စီးရပျက်စီးသွားတတ်တယ်မမှန်မကန်တဲ့လမ်းစဉ်တွေချမှတ်ပြီးတော့ဥဆောင်မှုပေးသွားတဲ့ဆိုလို့ရှိရင်ဒုက္ခရောက်သွားမှာပဲဥဆောင်တဲ့ပုဂ္ဂိုလ်ဟာမှန်ကန်တဲ့လမ်းစဉ်နဲ့ဥဆောင်မှုလိုအပ်ရှေးတော့က ဒီဗရလောင်းနဲ့ဖရာအလောင်းပင်လေကျွန်းကြီးတစ်ခုပေါ်မှာရောက်ရှိပြီးတော့နေထိုင်ရတယ်အဲ့ဒီလိုနေထိုင်တဲ့အခါတဦးနဲ့တဦးအတွေးခေါ်ခြင်းမတူတော့နှစ်ဆုခွဲလိုက်တယ်သူ့အုပ်စုငါအုပ်စုသူ့ခေါင်းဆောင်ငါခေါင်းဆောင်နဲ့နေတယ်လူတွေဟာကျွန်းမရောက်တဲ့အထိတ်မှတ် ပြောကြပါကြအယက်သေးစားတွေတောက်စားကြပြီးတော့ဘာတွေလုံးကြတော့လို့ဆိုစီကံတကြအညစ်ကြေးတွေမစွတ်ပန်းနဲ့တကြုံလုံးညစ်ပေသွားအဲ့ဒီလိုလုံးကြတော့မူလကျုံးပေါ်မှာဆောင်းရှောင်းနေတဲ့နတ်တွေကစိတ်ဆိုးလာတို့နေတဲ့ကျုံးဟာဒီလူတွေရောက်လာမှညစ်ပတ်လာတယ်တနေ့တော့တို့ကျုံးဆေးမယ်အားလုံး ခြေထဲကိုမြုပ်ပြစ်မယ်ပင်လယ်ထဲကိုမြုပ်ပြစ်မယ်လို့နတ်တွေအစည်းအဝေးမှာဆုံးဖြတ်ချက်ချလာမဲ့ဆိုပါတော့နှစ်ပတ်လောက်ကကြိုပြီးတော့အစည်းအဝေးလုပ်ပြီးလာမဲ့လာပြီးနေအဲဆိုပင်လယ်ဒီတက်တာကလက်အားကောင်းတဲ့ရက်တွေကတက်တာဟုတ်ဒီတက်တယ်ဆိုဘောဓုတ္တအနေနဲ့ပြောရမယ်ဆိုရင်ဒီဘာကြောင့်ဖြစ်တုံးလို့
Sura. Now Danga Luria Sura. Laya swear aja to the pure. Tao Lazanga is Savi di Adela. Lavi Nijano, a mere zone yard. Lapido. Lavi Jodwari, the Phoebe di Dada Jadwa. Hello, the rule Sura. Di Vajan dead don't so lie swear aja dead. พระเมษาเยปิฏกสาบีเดมาเลยเวเป็นเลยจริงๆปี่ละเรสีปี่ละเรสุดะสกะลงโหชินญาได้อาคามลาเนปัตเตปี้รอชินญาดาใบแม้ลุลาจอกลาเยซวยอาจอกปี่ตะเตลุไม่เปียวอะดิมาละมัตตาเสียลาเยซวยอาจอกปี่ตะดาลุไม่เปียวไปลุเปียวรอซะ ไอ้นี่เป็นเลยยีดิเดมาอะเดลายောင်เนี่ยตุ้ยรู้สิเนาะเจ้าส่องยีดิရှိတယ်ပေါ့အဲ့ဒီเจ้าส่องยีดิကစန္တရကန္တเจ้าလို့ခေါ်တယ်လာယောင်เนี่ยတွေးလို့ရှင်ยีดิအန်ထုတ်တာဒီတိုင်းနေยีดิကိုစုတ်ထားတယ်အဲ့ဒီเจ้าတော်ยีดิကเจ้าส่องยีดิရေดิစုတ်လာတာပြီဆိုလို့ရှင်အဲ့ဒီยีดิအန်ထုတ်တယ် อันทุฏฐิด้วยจังยีริตัดล่ะนะด่าก็ล้าเนี่ยปัดเสร็จไปชินญาณเลยครับเอ้อน่ะก็ปูพี่แล้วยุติศีลเลยรู้เปล่าบาพี่รู้ตรงซะอเกยลิลาก็ซวยได้ส่วนสิ้นซาฉิยาล่ะมิตรแท้ก็ยีတော့บ่ลงไม่ซวยเลยลาตาล่ะมิตรเป็นเลยแท้ก็ยีมาบ้าจังซวยอ่ะสิ้นซาเสีย อ๋อเจ้าส่องนี้ฤาเยฤาอันทุฤดีฤาตัดล่ะฤาฤาตู้ปวงล่ะเลยลูกเปล่าได้สึกาก็ปูพี่แล้วดอกอติยุติศีลเลยลูกเปล่ามาเว้ยเนาะไอ้นี่ลูกดีฤาอัตตะมาลายนี่ยောက်เองดีฤาหาอเมญซงตัดมาสรุปจ้นหมอณีได้ฤาดีฤาตัดเสียพี่แล้วจ้นนี้ทุกข์ลงก็หมึกไปมั้ยลูกนัตติฤาซวยล้วยได้อะคักไอ้นี่ นัตถเวสีเวเรเมปาเรนัตตาเตียวกะลูกฤาโกตนาเรตนาတော့ตั้วบีตริเบ้เรตัวตองยักกะลาบีตริเบ้เรเมนูมัตตเมมณีจันเนหอรีลาบีณีจันชုံးเสเลยเมนัตติไสโซกุมีจ้นตองนัตติไสโซกุมเออโลเตนาจุติมีลุถาจาลุเลยเมตูรุซုံးยัดทาบีบีปิเซนทาจาลุเปียวตอ ตูแลเปี่ยวตัวยอยอบแกกะนัตตาเตียวกะลาบิเมนูอะละกาเปียวดาเดคนน่ะกะนักกะบ้ามาไม่รู้เอ้เสยๆเปียวๆบ้าๆหนีจาเดฮ้อสกานักคู่ဖြစ်ตัวเปรมัตลาเรนักกะตะเก้เสรณาเนี่ยลาเปียวดาดุติยะนักกะรอดีกองนี้ทุกข์ยอกไปสิဆိုเรเสรณาซูเนี่ยเปียวดาตัวเอริมา อุสุนะคุข้องส่องนี่สิ้นซาบ่เนี่ยจ้ะกว่าตัวอติปัญญาเก็บแม่ได้ข้องส่องมาบลูสิ้นซาลงเอ้โตดีมาณีละน่ะเน็บป้องมะบีจ้นนี้โหเยเนี่ยเยเป็ดอ๋องตက်ตัวได้สอคามาไม่จุโหนักกะอลกาเปียวดานี่มาดุติยะน่ะเปียวได้สกาห่มไหนบามาอเปมั้นคำเนินจ้ะเนี่ยเมนูเอ้เสยๆดาณีจ้าอะสุ ตาตุ้ยเอเหมี่ยวเมียนอ่ะติโลเว้ยสิပြောလိုက်โหอุสุตะคู่มาปัญญาရှိတဲ့ခေါင်းဆောင်ကတော့ဘယ်လိုစဉ်းစားတော့ဆိုလဲအေးသူတို့အပြောင်းနှစ်ခုကွဲနေပြီတယောက်ကရေလွှမ်းလိုက်မယ်လို့ပြောတယ်ဟိုတယောက်ကမဟုတ်ဘူးလို့ပြောတယ်တို့သေးချာတာလုံးတဲ့နေရေလွှမ်းလာရင်လဲအနေအကဲအောင်တို့ပြင်ဆင်ထား ยีมันล้วนมุโซเลยโตบ่มาบ่เป็นมันมุโซมิ่ดติตงนี่คุบจุติ่มิ่ดคุบพี่แล้วเหลีจี้นี่สัตว์ทาไปสัตว์ทาพี่แล้วไอ้บ่มากูโหลจินเนี่ยปิสิรีกုံตินทาเลยกะเลรีย่อไอ้เนี่ยนี้ล่ะพี่สุดแล้วขาจังอารมณ์ตินลุง 900 สัตว์ทาพี่แล้วอะลุตินดาปัญญาရှိစဉ်းစားတာพี่เตชาราတော့တို့လုတ်ထားမယ်တခုတို့လုတ်ထား
โอ้ลูกอ่ะเราเสียมันเราหูสูบอยู่นี่เลยอ๋อเราเสียเราทำไม่สูบเลยลูกอ่ะสมชัดเจนกันเป็นยาสีหรอไม่เอาเมียนสีหรอมาพิจารณาการยาสีอ๋อเราทำไม่สูบอยู่เปลี่ยนเส้นทางแต่ที่วิธีเราวิเนจันนี่เด็ดละขนาดเนี่ยประมาณเชื่อใจวันเชื่อใจวันกันนี่บีโร่ดูแลดูกล้องเรากันนี่ปองเราเอลูเนี่ย แต่พี่เนี่ยเดินอะไรเข้ามาอ๋อเอซีซีเว้ยเลี้ยงบ่มาโกนงแต่ที่สันนี้อ๋อตัวไปเนี่ยเป็นสิ่งเดียวโกนงดูเดียวโกนเตียนบีโร่เอซีซีเยอะเลยบีโร่ทุกคนนะโคดูเดียวโคเต็มหมดแต่พี่ดีเต็มหมดแต่พี่โคเอหมดแต่ดีเอหมดแต่เนี่ยยี่รีก้ามีอะไรมีอะไรบีโร่ไล่ลงนี่ก็คงย้ายบีโร่อะไรลงง่ายอะไรตีด้วยโคลงง่ายอะไรตัวเอร่าเปล่า อันนี้จะสอนให้ปีสโลชินปัญญาสีบุรุษเดชถ้าจะมุขยาเราเนี่ยปัญญาบารมีสุรพิยาดูเรื่องเดียวนะปัญญาสีอะไรเส้นทางเส้นใดอะไรเอ๊ะมีอะไรจะเล่าปีสโลชินที่ขันในสอนในสีอะไรอ๋อปัญญาสีบีสุรเอกขามาเลยจูซาอัตโมุสุรเอวิริยาลวัดเดจูซาบีสโลชินเลยที่ขันในสอนสีอะ ปัญญาบารมีวิริยาบารมีขันติบารมีกิจอะไรคือสังเยบีส่วนกริติสัตติยาติสังสียาก็เช่นนี้มั้งกริติยาตามอุติสัตติก็ลบีส่วนนี้ใครไงมามาส่วนนี้เนี่ยรู้ว่าอ๋อได้ใช่ใครมาได้ตานิธานเนี่ยรู้ว่าไหมเอริลูใครมาได้ลบลบไหนเอาลบได้ใช่หน้าบารมีสวาสียา พี่วิสุรมาตรวารีเจ้าลูลาเรมิดาตรวารีเยสโสกามุตุรุปโอกาพิปอลาเรเนจูยอลินยิมมิชิเดมันดีมิชิเดอุเบกขาปารมีดุสระโอปารมีเสวะพิยาเอริลูพิรากูปูรินจังบอริตัมบารีลูกจอนะเนาะพยาพิโพดีเช่นนี้ชิวลวดเฮเรแต่ยังอุปยจีเรมา พอดีตั้มบารีตั้มยูดันยายะสาวผู้เชิดปารมีติยาเก่าหนึ่งปูรินจังพี่นี่จะเชิงข้ากล้ามาปัจจัยเนี่ยในวันจังวัดสัตย์ยังงงตัวว่างงเงี้ยคลีมีอยู่มากำกำจอมละอากุดูกันนี่มาเกินได้ลูกศิษย์ที่ได้สัมผัสยาวตัวดีร้ายยาเหล่านี้ การเดียร์เลยเลยจำไม่จำงงว่ายาวตัวเรื่อยเรื่อยเอริงงงนี่เพราะว่ายาวเด็กใช่ไหมยัตตาดีสีน่าดาวเวกิมหาตัดดังวิวิสัยงงว่ายาวเด็กใช่ไหมตุยติสานสกายสวรรค์กูจะเจ้าของงงหลงละเรตโตมีจีฮะยัตตาดีสีน่าดาวเวกิพยาหลงลีเยติสานสวรรค์อาจจะดาวเวกิลูกคนเรตโตมีจีฮะ มหาตัดดังวิวิสัยพยาลองเลวช่องตัวเรมาลองมูลถือเปล่าเนาะถ้ามีเบนเป็นแต่บีโร่จีเปรียดยาโรย์โจเชซูพบยาเอริเปรย์ก็ไปดูหัวแก่ดาวน์สอบยาสอบยาพิรันต์ตาริปุตตะโลกะนาเทนะปาติตะโลกะนาเทนะโลกะเยกูสายาพิเศษ เมื่อสวัสดีอากูเรงะที่รัตตาริบุตรดาสินดาริบุตรามาที่อาปาดีจังฮอบโยเกตาพิเศษอ๋อดีเปรียดยาหรอวะพยากรณ์สินดาริบุตรากูฮอบเกตาเลยกับปัตหายิงมหาเดชะสวรรค์กูเอ็มดามาจีเรมหาเดชะดีเปรียสวรรค์กูฮะเอ็มดามาจีกับปัตหายิง อากูพัฒนาก็ว่าแต่ก็ว่าไปแล้วที่สวรรค์กูยังตัดที่หัดที่สิ้นนี่เลยลูกเดี๋ยวเราบอกกับปัตหายบริจันตมนามะฮีเอรุสวรรค์กูชี้ไปแล้วแต่ก็ว่าไปแล้วที่เด็ดที่เอาสวรรค์กูชี้เด็ดวัดตัวไปกูยึดจับว่าสูรุที่เราด่ากันมองกันทางเดียวเจ้าเอร้อยยึดเชียว
Kapataye Mahadisan Swa. Tibriye Swanago Yoram, eh? Yon Jijine Yupa. Tres MS or Roshin. Tibriye Swanago Shiva, eh? Eri Swanagoha. Hari Kabama. The Kabalo, Tide Swanago Shedu. Eri Pritalo Sore, a cargo of Shede, Hari Wuda Toku. Shupa Java so, Rupiora, no? What are the Braha? Babu, Chi Cambido, Yasavia, what are all those? This I'm a sugi. Nalonga Yame, check lady, Yada. Ati Loki, Pila Ku no. This I'm Tosi, no day. Logamare, Pila Gonsurashi. Kuchin de Yaha, Abdama, two chari, a yiduishi. ကိုကျင်းတရားထူးခြားတဲ့အည်တွေးရှိတယ်။တိလာကုံတမာရီကုံပညာကုံလို့ဆိုတယ်။ထူးခြားတဲ့အည်ကြီးတယ်။အဋ္ဌိလောကေတိလာကုံတော့လောကေလောကမှာတိလာကုံတော့တိလာဆိုတဲ့အည်ချင်းဟာအဋ္ဌိတကယ်ပဲရှိတယ်။သစ္စာအမှန်တရားဆိုတာလဲတကယ်ချင်းရှားရှိ။ဘောစီရနှုတ်တယ်။ ကောင်းတဲ့ကိုကျင့်တရားတွေစင်ကြယ်မြတ်တဲ့ကိုကျင့်တရားတွေထူးခြားတဲ့အကျင့်တရားတွေဆိုတာလေလောကမှာရှိတယ်အနုတ္တိယတရားတွေပေါ်မှာတဏှတတ်တဲ့ကရုဏာရဲ့စွမ်းရည်တွေလည်းရှိတယ်ဘုရားသခင်ကိုရောမြတ်ရဲ့သီလကိုအမှန်တရားဖြစ်တဲ့သစ္စာကိုသောစေယလို့ဆိုတယ်စင်ကြယ်မှုအနုတ္တိယလို့ဆိုတယ်တဏှတဲ့ ကျင့်နာမှုကရုဏာတို့မှမေတ္တာအဲ့ဒါတွေကိုစိတ်ထဲနှလုံးထဲမှာစင်ကြယ်စဉ်းစားမယ်လောကမှာဒီစွမ်းရည်တွေရှိတယ်ဘုရားသခင်ကိုရောမြတ်တေဟာသီလကုံနဲ့ပြည့်စုံတယ်သစ္စာသောစေယအနုရိယဆိုတဲ့ဂုဏ်တွေနဲ့ပြည့်စုံတယ်အဲ့ဒါလို့လောကမှာတကယ်ထင်ရှားရှိတဲ့အရေးချင်းတွေကိုအာယုံပြုတ်ပြီးတော့ ဒါရီဘောမှာအာယုံဆိုင်ပြီးတော့တေနသစ္စေနကာဟာမိသစ္စာကိရိယာမနုဒရံအမြတ်ဆုံးဖြစ်တဲ့သစ္စာစကားတည်ထားမှုကိုအဲ့ဒီအမှန်တရားတွေကိုနဲ့အတုံးချပြီးတော့သစ္စာဆိုမယ်လို့ဆိုတယ်အဲ့တော့ဒါဆိုလိုတာသစ္စာဆိုတော့မယ်ဆိုလို့ရှိရင်ဘုရားကုံတရားကုံတန်ခါကုံလောကမှာထင်ရှားရှိတဲ့ ကုန်ကျေးဇူးတရားတွေကိုဆင်ញံသုံးသပ်ပြီးတော့မှသစ္စာဆိုရမယ်တရားပြောတာเนาะဒါတွေကိုအာယုံပြုတ်ပြီးတော့မှသစ္စာဆိုရမယ်မြတ်စွာဘုရားသခင်ကိုရောမြတ်ကြီးရဲ့အရဟံစတဲ့ဂုဏ်ကြီးအာယုံပြုတ်မယ်ပြုတ်ပြီးတော့သစ္စာဆိုတယ်မိမိရဲ့သစ္စာစကားဟာပို့ပြီးတော့အစွမ်းထက်လာဖရာရဲ့ဂုဏ်ကိုအာယုံပြုတ်တယ်လို့ ธรรมอสวัญญีကိုလည်းအာယုံပြုစင်ញံရမယ်။အော်တရားဝါဒီမှာရှင်းကြံကြို့ကိုအားထုတ်လိုက်တဲ့ဓမ္မတွေဟာအမ္မဓမ္မအစွမ်းရည်ချက်တယ်။ဆိုပါစို့။တမ္မအပြင်ပြောမယ်ဆိုလို့ရှင်ဓမ္မဆိုတဲ့တရားဟာကုသိုလ်တရားဟာတရားဝါဒီဒုက္ခမရောက်အောင်ကဲတင်နိုင်တယ်ဓမ္မနေကဲတယ်။ ကိုကျင့်တီလာဟာအပင်ငယ်မကြအောင်ကတင်ထားနိုင်တယ်နောက်ဆုံးမှာမက်ဖို့ဆိုတဲ့ဓမ္မတွေစတုတ္တပါယေတုအပ္ပတ္တမာနိကတ္တဝါတတ္တိဓာရေတိတိဓမ္မောလို့ဆိုတဲ့အပင်၄ပုံမကြရအောင်ဆွဲထားနိုင်တဲ့စိုင်းတတ္တိတွေရှိတယ် ဒီဓမ္မကိုလိုက်နာကျင့်သုံးခြင်းအဖြစ်ကုသလကမ္မပဋ္ဌာန်တရား၁၀ပါးလို့ဆိုတဲ့ဓမ္မကိုလိုက်နာကျင့်သုံးခြင်းအဖြစ်တတ္တဝါတွေဟာဆင်းရဲဒုက္ခလွတ်မြောက်တယ်ဆိုတဲ့ဓမ္မရဲ့စွမ်းရည်နောက်ဆုံးအစဉ်မြင့်တဲ့ဓမ္မကြတော့ဘဝကန္တာရာနိဋ္ဌာရဏိနာဘုရားကြီးငါချင်းတည်ခြင်းလို့ဆိုတဲ့ဆင်းရဲဒုက္ခတွေနဲ့ဘေးရအန္တရာယ်အလွန်များတဲ့ဘဝဆိုတဲ့ကန္တာရာခရီးကြီးကဆ
เอ๊ะบ่ซั่วทุกข์แก่ตินตัวไหนเอ๊ะบ่ซั่วทุกข์แก่บ่ผิดอัตตตาฐานีนาสิ่งณลงเอจังหมู่ตัตตาหมู่ไปไหนอ๋อเตย่าเยซ้วยอยู่ปะตาสารีโลโลต้อกะจองยุตตตวาเรปกโกริสิ่งณลงปูบันนี่เรปกโกริโหเรสิ่งณลงเอจังหมู่ไปซ้วยไหนเนี่ยดูเปล่าเอริจะมาซ้วยอยู่สิทธิ์แท้ก็สิญญ์ ที่พี่เอ็กซ์ยึดออกมาสุดเดี๋ยวพี่เอาเนาะอาวิสิตวะธรรมะเวล่ะธรรมะเยสวัญญีดีกูสิญญ์ยิ่งดีหรอตระหนี่ตัวปุบเกศีนี่ปุบเกศีนี่เป็นอมุบีเดพยาสิงโกรมยาจีดีกูตระหนี่ตัวอัมมายาเมอ๋อเดียร์เยสวัญญีกูสิญญ์ยามเอเป็นอมุบีเกเรพยาสิงยี่ดี อ่ะมันยาเมเอลูไม่ยาบีติสสาสกาติสสาสกาเยสวาอาดคุเออาดคุปิวปีรอติสสาสุเกระอาเรติสสาเปล่าโมตายาติสสาสุเรสวาอาคุมีปิวปีติสสากิริยามกาตาหังนากูรายติสสาปิวเกะงงเลีบัวดงะนากูรายติสสาสุเกระเอลูยะสัญญา เออธรรมะงาช่างงาสูเรติสสามะหูเออติสสาสูวีสุยดีดีสนิทใจสัวสวัยเถระเป็นอะไรพี่อะไรเนี่ยคงเจสุเรโกสัญญาไหมธรรมะเยสวัยโกคงสัญญาไหมโลกามาธรรมะสวัยดีสิเดตีลาสาโรกงเนี่ยสวัยสิเดกุจินเดียรีเยสวัยดีสิเด ไอ้ที่สอนยี่เดียวมีผิวผิวติสสะสมัยอ๋อที่เราสอนเอร้องงงกันเลยบัวกันพระเจ้าติสสะสวยอะไรลูกสุรงงกันเลยอะอุลีเอเจกันเลยบีโร่เปล่าละกองลีเปล่าละ ไอ้เรื่องกองลิบเปล่าละเนี่ยเฉยเลยมานู่นเนี่ยนี่เฉยเลยตัวสุดาก็มีเหล่านั่นแต่ลิคนี้เขียนเลยตัวนี้มีเหล่านั้นไหมมีเหล่านั้นก็ตัวไต่สีเด็ดป้าวันเจมาตัวอุจิตรคุลงมีเด็กก็เลี้ยบเลี้ยดห้องห้องดาวบีร์เหล่านั้นเหล่านั้นก็ตัวเรามาสีเด็ดเงี้ยดีทบีกงยาบีเดรย์สันนี่เลยบีกงยาบีเดรย์กองดี ตู้เย็นมีบ้านนะบ้านเนี่ยเว้ยทบีตัวบีตู้เรื่องเนี้ยเว้ยอะไรเท่มาจันนี่เด้ตู้มาทั่วเลยมาบีไหนมูเปียนเลยมาเปียนไหนมูเอรีเฉยเลยมาอากูอยากชาไรด่ะพี่เอาลองสูรอเดรย์สันพี่นี่รู้ไหมลูกผมว่าผมว่าก็ทั้งปารมียาล่ะลูกเส้นสัตว์เด็ดปองปากูอากูยามเลยสัวเส้นสัตว์ งานดีใช่ไหมไม่พี่กูเลยอากูจะไม่ใช่รู้กูมาอากูจะกูใช่กูเลยกูดาวเลยอากูรู้ไม่เอางั้นมาอากูรู้ยาระรอตะคุดีตัวอามันจะกล่าวเองรู้สุดาอากูรับเนาะที่รู้สุดาก่อนไอ้เรื่องงงอ่ะที่สาสุดาเช่นเช่นลีเบ้ที่สาสุดาอามันจะกล่าวเปล่าเลย ที่ศาสนาสุรามันเอาเปล่าอะไรอะไรมาเอาไม่เปล่าวะงงตรงวันนี้อะมันจะกล้าบุกเปล่าหรือเปล่าตันดิเป็คขางั้นมาเอาดาวชีเดเอ๊ะอับเป็นนะมาเปลี่ยนในนิวเอาเดี๋ยวนี้เงี้ยเลยเอาดาวน้อยเปล่าในวิมาเปลี่ยนในบุตันดิป่าดา นั่นมาชีเราเนี่ยช่องสิอาเวสนาแล้วไม่ช่องไหนเลยบุอาตาวโนชิบายะมาเปียนไหนมุชีเราดอปาบายะแล้วไม่ช่องไหนมุถ้ามันเนี่ยสการีก็เจอบาดาบิดาสันนิคันดาอากูยามะอเมพีริกันเลยทวีโกมีเดฮะที่ต้องกูเวดาตุเจอเลยฮะตุเจอเลยอันมันยี่ ทีนี้ยามาลูเดียวกันที่สาสูจินเนาะกูที่สันเนี่ยมาสูเวเนี่ย
Mama, down no shiva, yeah, maybe I move so in. Luma Bellolo, down shiva. Shiva. She out or shiva, no? Moya desa ubiopiara, ludesa jara, so bought a new. Tilubioma, no? Dana muna nene, jobia. Pia lonely, I am dubio, so lotion. Do so look. Domiji and Yay Dware. A Domiji Yayne Sura, Mane, Eri Manodago, so Chenya, Mibi and Yeri, can we pass it to the Loloro Yap, no? Then the Sulu. Dandi Beka Abadena, Dandi Bada, Awesana. Mada Bita San Nikanda, Sada Vita, Patekama. Sada Vita, sir, Migu Kora. Sada Vita, Udomi. But they come up now, Shaun Dwava, to see Mlang Manelu, to look your. Gagulu Janakut, Suluyare. Magana, you are this as Solomia, Yara Yara Tule. Geno the Nis and Emia, Aya Tale, a yet a quiet thou body, O man thou body. In my not this as a guy was so I change your own. So we, Yoy, a few gulas of Chimabe. So I eat that he see the hand of Chimabe. ดาวิเวลุตั้วรอมะลุจักเลยอันนั้นก้าวเนี่ยเวกะเวติสสาสัวมะก้าวเนี่ยเวกะติสสาสัวนี่แหละสิสิดิตลอดมันไม่รู้ดูมายังยาสรุปแล้วก็กูเปล่าได้สกาลที่อํามันสกาเวဖြစ်ရမယ်အဲ့ဒီအํามันစကားเนี่ยထိုက်တန်တဲ့အကျိုးတော့ရမှာပေါ့မထိုက်တန်တာကြီးတော့တော့မတောင်းနဲ့ပေါ့လေဒီလိုဆိုလို့တာပေါ့เนาะခက်ခဲကြုံနေတစ္ဆာတစ်ခုဆိုရတယ်ဒီလိုပြော အဲ့တော့ဒီဝတ္တတုဆိုတာဒါကပြည်ကြီးထဲမှာပါတဲ့တုတ်တန်ရဲ့အဓိပ္ပာယ်နဲ့စကားအချို့ပြောပြတယ်ဒီဝတ္တတုကမူရင်းကဘယ်မှာပါတော့ဆိုငါ53ဆက်ထဲမှာဝတ္တစာတကဝတ္တဆက်ဆိုတာရှိတယ်ဝတ္တဆိုတာတတလင်းကြိမ်နှလုံးစင်နဲ့ရေးရအခုကြီးမြန်မာကလေးတွေတတလင်းကြိမ်မှာသင်သေးရလားမသိပါဘူးเนาะ ပြီး33လုံးကနေလျှော့တာရေးရခက်လို့ဆိုတတလင်းကြိမ်တို့ဓာတ်ရင်ကောက်တို့မရေးတတ်ကြဘူးတတလင်းကြိမ်ဓာတ်ရင်ကောက်လာကြီးတို့ဟောအဲ့ဒါမျိုးတွေဟောပါဠိသင်တဲ့ပုဂ္ဂိုလ်တွေကြတော့ဒီအက္ခရာကအပြည့်ဆုံးရှိတယ်အဲ့ဒီမှာဝတ္တဝါယေ တတလင်းကြိတ်နှလုံးစင်တတလင်းကြိတ်နဲ့ဓာတ်ရင်ကောင်းကိုလည်းပဲမှားရေးတတ်တယ်တတလင်းကြိတ်ကမျက်နှာဟိုပဲလှဲ့ဓာတ်ရင်ကောင်းကနောက်ပြန်လှဲ့3နဲ့4ကိုမှတ်တာ4ကမျက်နှာရှေ့လှဲ့တာ3ကနောက်ပြန်လှဲ့တာเนาะအဲ့တော့ဓာတ်ရင်ကောင်းဆိုတာ3လိုပဲနောက်ပြန်ကြည့်တာတတလင်းကြိတ်ကျတော့ရှေ့ကြည့်တာတခါတည်းရန်ကျတော့ ထောင်းမဲရေးပါတယ်ဆိုမှဟောလာရေးတာလဲထောင်းအောင်မဲဖြစ်လို့ဖြစ်နေဖြစ်နေတတ်တယ်လာကြီးရေးတဲ့အခါမှာမရေးတတ်လို့ရှင်ထောင်းအောင်မဲဖြစ်နေအဲ့တော့သူကနဲ့သူမမှန်ကန်ကန်ကိုမြန်မာစာရေးထုံးကျိုးစားရမှာပဲမသိလို့ကတော့ဘာမှမတတ်ပါဘူးသိရမှာဟောကိုဟာမှာကိုမမြတ်လို့ရင်ဘယ်သူကမြတ်လို့မှာတော့စဉ်းစားကြည့်ပါ တခါတခါနိုင်ငံခြားရောက်နေတဲ့လူတွေပြောရတယ်အေးမင်းအင်္ဂလိပ်စာမွန့်တယ်အောင်ပြောထားလဲမင်းအင်္ဂလိပ်မဖြစ်ဘူးဗမာဗမာပဲတချို့ကလူမျိုးနဲ့ယဉ်ကျေးမှုကိုမေ့ပြတ်တယ်ဒါမျိုးဆိုတာမမေ့ရဘူးကိုမွေးဖွားလာတဲ့အရာတစ်ခုကပြန်လုံးမရမြန်မာလူမျိုးမြန်မာလူမျိုးဟာ မြန်မာစာမြန်မာလူမျိုးမြန်မာစကားကိုခုံယူတတ်ဖို့လိုတယ်ဘုန်းကြီးတို့ဂျာမနီသွားတဲ့အခါဂျာမန်တွေကအင်္ဂလိပ်စကားမပြောဘူးပဲတော့အခုနောက်ပိုင်းဂျာမန်သာစီးပွားရေးအရာသူတို့သင်လာတာအင်္ဂလိပ်လိုပြောဘူးဂျာမန်အက္ခရာနဲ့အင်္ဂလိပ်တွေရေးတဲ့အက္ခရာတူတူပဲသို့တော်အဲ့ဒီအက္ခရာဗမာတွေကတော့ဒါအင်္ဂလိပ်စလုံးလိုပဲသိကြ
Jamanese, English alone of Joy, Machaihu, Romans alone of Joa. Roma Embayaji Alma, Uroba Nangania Yoshidano. The Ekra, Roma Ekra, the corridor. Jamas Ronga let an ever year away. English let his alone go dona. Ero Gunanga, go to Tamutaja. Tamutari. Throwing a young in Jerusalem, may ye the Behamam you. Hello. Chaman Yaldarushin. Where comes to the Tagaloni? Jit Halush. English of Roma, you work old men over ye. Where can it do the Salom Boye Madu to a Erelu? Or do I need to be? Do Salom ever do ye to Aja? Quaku, Tamota. Myanmar, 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 Chiqua to Depo, Myanmar, Gabe Lowama, Janeluga Lowama, Mofu. Kulu Mew, Ku Chiqua, Kugu Rame, Josaja, Ku a Mew, Ku Vada, Ku Dadana, Chiqua Yetu, Kugu Rame Lowama. Ruma, Mulen is Yalem Lowama, Dresolura, no? Ero, Ku Vada, Ekra, Kuaku. คือใส่อ่ะเยซวยริบาริซวยกูเยซวยกูคือใส่ตอดีเดดีนานနိုင်ငံนี่มาမြန်မာတွေကမြန်မာเยซวยရှိမြန်မာကလင်ဒါရှိမြန်မာလမြန်မာရက်မြန်မာကနအပြည့်ဝရှိတချို့နိုင်ငံတွေရှိတော့ဘူးဒီအာဆီယံနိုင်ငံတွေမှာရှိစလုံးတော့မရှိတော့မရှိတော့ရိုမန်စလုံးတော့နိုင်ချို့ကိုပိုင်စလုံးမရှိဘူး ကိုယ်ပိုင်တက်ကြရမရှိတော့ဘူးအဲ့တော့ပမာတွေလဲကိုယ်လေးတော့ကိုယ်မမေးကြဘူးပေါ့အရေးကြီးတာပေါ့တကူးလာလို့ခေါ်လိုက်ပါအေဒီလာလို့လောက်တုံးတာကတုံးတာတခြားပဲကိုယ်လာလဲကိုသိနေရမှာပေါ့နော်ကြာရင်ပြောက်ွက်သွားနိုင်အခုပြက်ကြရနေထုတ်ထားတာကြီးလိုက်မယ်ဆိုလို့ရှင်ဟုတ်ကမ္ဘာပြက်ကြရနောက်ကနေလိုက်ထားတာလေ မြန်မာပြက်ကလေးဆိုတာပြီးပြင်းပြင်းမရှိဘူးတော်တော်လေးတွဲထားလို့မြန်မာပြက်ကလေးဖြစ်နေမြန်မာလာကတကူကစားတကူကနေစားပြီးတော့သွားတာမြန်မာလာတော့အင်္ဂလိပ်လာနေကြအင်္ဂလိပ်နှစ်တကူနဲ့မြန်မာနှစ်တကူကလေးလာလောက်ကွာနေတယ်ပေါ့နော်ဘာပဲဖြစ်ဖြစ်ကိုယ့်ဟာကိုယ်တန်ဖိုးထားတတ်ဖို့အများနဲ့ဒန်းလူညီမြတ်ဖြစ်အောင် မတုံးရဘူးလို့မပြောဘူးတုံးရတယ်ဂျပန်ကထုတ်တဲ့ကားတောင်စီးနေနေတာစီးပါရပါတယ်တိုးတော့ဗမာစိတ်တော့ထားပေါ့နော်ဘုန်းကြီးကတခါတော့ကအင်္ဂလန်ကိုပထမဆုံးခေါက်ရောက်သွားတယ်ဟုတ်ဘယ်သူကတော့မပြောဘူးခုတည်းတခါထုတ်ပြီးတော့ပြောပြဟိုအမျိုးဘာသာတာသနာနဲ့ပတ်သက်တယ် Get which ဆိုရဲလက်စိတ်ကြီးမှာဒီဘက်ကနေပြီးတော့သွားတော့ဝက်စ်ဘောင်းနဲ့သွားအနောက်ဘက်ကိုဦးတည်သွားတော့ဒူဘိုင်းကနေပြီးတော့လန်ဒန်ရောက်တာလန်ဒန်ရောက်တဲ့အခါကိုတယောက်တည်းတစ်ခါတည်းပဲသွားဘူးလားပထမဆုံးအချိန်ရောက်တဲ့အခါ Get which မှာ တက္ကစီကားခေါ်ပြီးတော့ London Murego, Shouchi. Tama Avian Jimmy say, no. Eddie, taxi carnet, Tuare, say, yea, Madame Chi, English lady, Madame. Huh? Guara Madwada Puli. Madwada do, come, taxi the mark, call it. Call it, English Lumu, taxi the mark. Eh? Cabo Yaldo, Padre Midos. Eh? The English they don't hang on la vida, pose of your older. A kung, I a taxi driver, chin, people. Now, Mount Kindness in Mahoyam and the Soviet. Pong Chosel, I'll go on. Pong Chosel, I'll go on. Pong Chosel, Dola de Yakon. English they dago, now Jarob, Jobjara, so that they do. No? The Lord Dikiyu, Pong Chosel, and Nedamam of Hane. Through Madame Mood and Lausa. แล้วกูใส่ได้มาတော့เอ๊ะตะเฉิงนึงอ่ะโดนနိုင်ငံลาပြီးတော့โคโลนีလုတ်သွားငါအခုသူတို့ငါရဲ့ service သဘောထားပြီး
Bemong, Nadwajin, any are you like ya? Say, Jemma, Adalu, do me who get it? Oh, no. Tangoya, goes ahead net, Ligunik. Medica with Dora. Transit in it, England will win. Go at transit load at Mohu, lay line, lay down lying at transit load of Elimatanya. The Boaro. มาเว้ยเฉยๆกูหลูမျိုးกูกုံไตขากูก็ไทยอ่ะมั้ยดิหลูပြောจินน่ะเนาะเอ้ไอ้นี่มาดีวัตตะตุผิดปอลาบงนี่อ่ะบลูขึ้นล่ะอารมณ์ซะยัสสอพยาก็ยะหันตังหาฤเนี่ยต้อยกูဖြတ်ตั้นပြီးတော့ခီးตွားတာไอ้ခီးตွားတဲ့အချိန်မှာဘုရားတောအုပ်အလဲရောက်နေတဲ့အချိန် လေးပဲလေးထံကတောမီကြီးအကြီးကျယ်အောင်ပါမီးဆိုတာမီးလောင်လိုက်တာနဲ့တပြိုင်နဲ့လေကပြင့်တော့တာပဲမီးနဲ့လေကမိတ်ဖက်မီးမလောင်ငင်ကလေငိမ့်နေပြီပဲလို့မီးလောင်လိုက်တာနဲ့လေကတဝူးဖြစ်လာတယ်ဒါမှမဟုတ်ပါဠိစာပေမှာမီးကိုဝါယုတခလေးမိတ်ဆွေလို့ခေါ်တယ်အဲ့တော့မီးလောင်ရလေပြင့်ဆိုတာအဲ့ဒါပဲတောမီကပြင်းလာနေလေ โอ้ๆเนี่ยตะคาเนี่ยต้อมี้ดิอิจิเจตะเปียงๆเนี่ยล้างล่ะยันดอริหาหูเปี้ยะไม่รู้ดิเปี้ยะไม่รู้ผิดล่ะจ้ะวีดอวีดิเดตลอดวีบิ่มะลุเบเบจิไล่จิไล่มี้ดิอ่ะกู้ไว้มี้ดาผิดเลยซุ้ยเองจ้ะเนาะตะชั่วเราเปล่าเลยไม่ซุ้ยเองเนี่ยพยาโกไรป้านี่ดาบ้าจ้องเสียชื่อโตพยาชื่อสุบิ่ดอกูดอริหา จောက်တဲ့ကိုယ်တော့จောက်ပြီးတော့ဖះရှိရာကိုချင့်ကတ်ကြတဲ့အခါမြတ်စွာဘုရားကတိပ္ပယင်းတစ်ခုမှာခဏထိုင်ရှင်းနာနာနေရာလေးခင်းပြီးအဲ့မှာထိုင်အဲ့လိုဖះထိုင်ပြီးတော့ဈာန်နေနဲ့တရားဟောဖို့တိပ္ပယင်းအောင်မှာရောက်တဲ့အချိန်မှာလေးပဲလေးတန်ကတော်မီဟာရေနဲ့နှိမ့်လိုက်တယ်လို့အကုန်လုံးငြိမ့်သွားတယ် အဲ့ဒီမှာရဟန်းတွေကအံ့ဩကုန်ခုနကမှမင်းညွန်တွေတဝုန်းဝုန်းတောက်နေတယ်မီးတွေအခုကြည့်မီးတွေငြိမ့်သွားပြီမီးကိုယ်တွေပဲကျန်တော့တယ်မြတ်စွာဘုရားတကူကြည့်လိုက်တာလို့ဆိုတော့မြတ်စွာဘုရားကဒါငါရဲ့အစွမ်းတကူမဟုတ်ဘူးတဲ့ငါပါရမီဖြည့်တုန်းကဟောဒီနေရာမှာငုံငက်ကလေးဖြစ်ဘူးတဲ့ ไอ้งงเนี่ยကလေးဘွားတော့ငါတစ္ဆာဆိုခဲ့တာအဲ့ဒါကြောင့်မလို့မီးမလောင်နိုင်တာတဲ့ငါရဲ့တကူမဟုတ်ဘူးမြတ်စွာဘုရားရှင်းပြတာเนาะဒီနေရာဘယ်တော့မှမီးမလောင်ဘူးတဲ့ဒီနေရာလဲရောက်ရောအစ်မတန်အစိမ့်ပြင်းတဲ့တောမီးဟာရှေ့ဆက်လောင်လို့မရဘူးငြိမ့်သွားတယ်ဟောဒီလိုဆိုတာပေါ့เนาะအဲ့ဒါကနေပြီးတော့မြတ်စွာဘုရားကအတိတ်ဆာကြောင်းတစ်ခုဖော်ပြတယ်ဘုရားနေကိုဟောပြောတာ အဲ့ဒါဝတ္တစာတကလို့ဆိုပြီးတော့ရှိတယ်။တခါစရိယပိဋကဆိုတဲ့ပါဠိတော်မှာဝတ္တစရိယငုံမင်းလေးရဲ့ကျင့်စဉ်ဆိုပြီးတော့ဟောတာရရှိသေးတယ်။ဟောတာရဲ့ကျင့်ကတော့ဘာမှမထူးပါဘူး။တစ္ဆာဆိုပုံချင်းလည်းပဲတူတူပါပဲ။ခုပေါင်းလိုက်တဲ့အခါကျတော့စရိယပိဋကဆိုတဲ့ဘုရားအလောင်းရဲ့ချင့်ကြံကြိုးကိုအထုတ်မှုတွေကိုစုပေါင်းပြီးတော့ရေးထားတဲ့ကျမ်း 950 ဇထဲကဝတ္တကဆက်အဲ့ဒီဇထဲကနေထုံနှုတ်ပြီးတော့ပိယိသီဆက်တုံမှာရေးထားတဲ့ဝတ္တပုတ်အားလုံးဟာအတိပဲချင်းတူတူပဲဇလန်းနဲ့တူတူပဲပေါ့ဒါလို့ဆိုတာပေါ့အဲ့တော့ခုနကလို့ငုံမင်းလေးဟာတစ္ဆာဆိုလိုက်တယ်သူတစ္ဆာဆိုလိုက်တာနဲ့တပြိုင်နဲ့တဟသစ္စေကတိမရှံ တစ္ဆာစကားကိုဆောင်ရွက်လိုက်တာနဲ့တပြိုင်တည်းသူ့ရဲ့တစ္ဆာစကားထုတ်ဖော်လိုက်တာနဲ့တပြိုင်နဲ့မဟာပစ္စလီတော်တိခီတိခီဆိုတာမီးထောက်မီးညွန့်ကြီးနော်တုံးတက်နေတဲ့မီးထောက်မှာအလျံမီးလျံကိုတိခီလို့ခေါ်တာမီးလျံရှိတဲ့ကြီးမားတဲ့မီးထောက်ကြီးဟာ
We say the dollar da karitani, tu ye pawonche, pay bound the set shop, pay triple 20 or she. She don't lay never the video to her. Penetinia would to pay look for a new pot, no? Cook it, corom hofu. Ika wong yam yaswa chin, jet, area ji to cook. Area ji to cook ma. Long John needed Tommy ha. She comes a go yaw laro, mean yin to other luere. Ting omenly nigger and yal, nigger, p area you yaw lare kama. Eri minyo ha, chuta biro, loa, mean yin to other. Rubyora, ah, mean yin to other. Did this answer later than a mean yin to other? This is nami tamonati, it nami tisa barbi. Nigonjo nija. This is not this at the yard. Ming I eat this in a man the gau, so chin, this at the yard. The more two needle a yardy, natty machine. Either Ming I eat either eat barami, this at barami, barami meowed it, this at the garbage chipper. Oh, that's why we are long barami period him. Santa detected it, this at bar. Erofianosura, Barbi Jenidesa, Deboare, Deboadoma, the Carlotin Jore, Mandaga Mofu, Amiram Jone, Mandaga, Taniaga Palare, Mandaga, Peroma, Budava Jo, Erelu, Mandagari, Piola di Pejao, three, no trail, Emdama, Santa di Cide, Lupura. For you to relay, this has a cow, so nine are. This is a parami so that people do at the bomb. Erlu Pibe solution, no. Manganao, so rapture dojo. Did this I swan the goha, and the map. Temia barre, this I swan the go, she do. Luade, ani erigani. King win any, Urabiaswa, along pitching it. Parami se barre money. To me at this is a parami so that she did. Eh, what that though? Timawe Sundata, no. Ero, Pia Launodi, Tingome Boaga, Taniago Chiniare Kama, Yamayanka Ahi Trisan Boa, Yau Tuado Leve, Wadana Ne, Sini the Moraha, Gaulem Dom, Taro Mame, Sensachi, Gaune a little loaded Bogotia, Chijo Lecho, Magone from Yau Dale. Do ye sing me the water a leech in the Gaune Hari Vipsity? Do you jolly me? For you to do in it a neasel quitting with Lila Chi. The two quigga. Miss Sound told you who look at you, you look at you. Hello, Quilla Sida. But who, Mamma Kaibu? Lumi a meanness or a quay or Michigula? Chide. Era, Pawa Bawaga Pala, the Bawakong Moon at the Warsaw Movie. Quivy and let the Warsaw Gonsola. The Lule had the time, the Chulua, who Lu Yan Sajin, the Lu Yan Sajin. Oh, the children are easy in it, to be a young Lota down Sean Bido at her. Maduli, no? Magone is the idea. Call you June, the Luria, she. The Luama call you the Lua, Dre Samoa Yawin, call you June. Now, Zoma. Noasure Tadoaria, Evidama E. Chanyan Lidia County. Dodo Luwaroma, so get it Lugani Pietuare, Noaja, who noa quijin, di noa quijin, to show you look. The walk on in Noaja, where noa quiv. Lurunga let the walk on, Noachito let the walk on. Netella G. Omla, the Chunga Caracara, amigo, corbido, Pesaji Pierre, who gone like say, the gone like say. The Chunga Jaro, E. Chanyan Lidia. Era say I sorry, how you do that, look your. Tajamulu, Dibuama, say I sorry, Pam Dwan, Rudely, Shang Jinaya, Mapchete. Gaunet say I did, P. Two town beetle. Say I sorry, Peroma Mabaya, say I sorry, Nikwa beetle. Come here, say I did. Mwim you chain object. Rudely, come here, the Pokuri. Chilla Mave, Junchi Jam, E. Tajamu. What are the Nichoku? Janaya, the Pisaya, Swan Agu, Pijayavi,
ตัสสะเยสวนอาหุติยะตะโลดุริริอมันตยาสุราชิเดโทมันสะอมันตยาใดอมันสกาหุโสเจอาภิเปียงคัตติกิญญิงด้วยเปียงไม่ยอมไหนบุสุราหุจงจีดออาภิตัสสะสกาโสไหนอองโจสาอาทุไหนจะมาสิกงตรี มิตรปุญญาตัตวามยาสวาเอยังกวาฉันนาจะบาสิตัตวามยาสวาเอยังกวาฉันนาจะบาสิฉันนาจะบาสิมิตรยีจังตองกาภังเยญญะจะบาสิ มิตรยีจังตองกาภังเยญญะจะวาสิเยญญะจะวาสิตัสสิจัมมาสิจัมมาสิจันนาสิจันนาโลยะสันนะปิวาสิโลยะสันนะปิวาสิตัสสิจัมมาสิจัมมาสิจันนาโลยะสันนะปิวาสิโลยะสันนะปิวาสิ